ܕܟܠܘܟܘܢ ܐܝܟ ܕܐܚܢܢ ܐܝܬ ܗܘܐ ܬܦܩܝܬ̈ܐ ܥܕܢܐ ܡܢ ܩܕܡ ܦܪܫܝܬ̈ܐ. ܐܝܟ ܒܝܕܥܝܐ ܝܘܚ، ܙܘܥܐ، ܝܢ ܚܘܬ ܡܫܬܐܠܢܘܬܐ ܕܪܒܝ ܝܘܢܕܡ ܟܢܐ، ܗܝܟ ܡܢ ܩܕܡ ܥܕܢܐ ܕܦܪܫܝܬ̈ܐ ܐܝܬ ܗܘܐ ܬܦܩܝܬ̈ܐ، ܬܦܝܩܐ ܝܬܘܢ ܗܘܐ، ܝܘܒܐ ܝܬܘܢ ܗܘܐ، ܫܩܝܠܐ ܝܬܘܢ ܗܘܐ، ܐܢܝ ܡܘܕܥܝ ܗܘܘ ܩܐ ܕܝܘܟܘܢ، ܐܝܬ ܗܘܐ ܠܗܘܢ ܒܠܕܘܝܬܐ ܩܕ ܡܘ ܟܐ ܡܨܝܬܘܢ ܐܚܬܘܟܘܢ ܥܒܕܝܬܘܢ ܗܘܐ ܩܐ ܗܝܪܬܐ ܕܐܢܝ، ܝܢ ܠܝܬ ܗܘܐ ܠܗܘܢ ܚܕ ܝܘܣܘܪܐ ܝܗܒܠܬܐ ܫܩܠܬܐ ܠܝܬ ܗܘܐ ܒܝܠܘܟܘܢ؟ ܡܢ ܪܒܝ ܝܥܩܘܒ ܐܢܐ ܠܝܬ ܗܘܐ ܠܝ ܗܘܝܐ ܠܕܐܢܝ ܒܢܝܬܐ ܕܓܒܝܬ̈ܐ ܗܡܙܡܝܬ̈ܐ، ܠܐ ܝܠܗ ܗܘܝܐ، ܒܥܝܬ، ܓܘ ܕܐܢܝ ܥܕܢܬ̈ܐ ܠܐ ܝܗܘܐ ܗܘܝܐ ܡܢ ܪܒܝ ܝܥܩܘܒ ܗܡܙܘܡܐ ܪܒܐ، ܟܬܘܢ ܠܐ ܝܗܘܐ ܒܕܒܩܐ. ܐܝܢܐ ܡܢ ܪܒܝ ܝܥܩܘܒ ܗܘܝܐ ܝܠܗ ܐܢܐ ܬܦܩܝܬ̈ܐ، ܪܒܝ ܝܥܩܘܒ ܐܬܝܐ ܝܠܗ ܠܐܝܪܢ، ܬܦܝܩܚ ܓܘ ܐܝܪܢ ܡܢܗ، ܩܐ ܪܒܝ ܝܥܩܘܒ ܦܝܫܬܐ ܝܠܗ ܡܘܪܝܙܬܐ ܗܡܙܡܬܐ ܙܐ ܩܐ ܒܢܝ̈ ܡܠܬܢ ܗܘܡܙܡܐ ܝܠܗ، ܝܥܢܝ ܐܢܝ ܓܘܓ̈ܐ ܝܢܐ ܩܕ ܡܘܪܝܙܐ ܝܘܚ ܬܡܐ، ܩܕ ܐܢܝ ܬܦܩܝܬ̈ܐ ܐܬܝ ܗܘܘ ܗܘܝ ܗܘܘ، ܟܘܢ ܬܚܡܢܬܐ ܕܝܢ ܐܗܐ ܝܠܗ ܟܠ ܚܕ ܦܪܨܘܦܐ ܩܕ ܡܫܬܢܐ ܠܢ ܓܘ ܡܠܬܢ، ܟܠ ܩܘܢܓܝܬܐ ܕܕܘܢܝܐ، ܐܩܠܘ ܡܘܬܠ ܓܘ ܐܝܪܢ، ܐܡܐ ܩܐ ܐܡܐ ܐܚܢܢ ܩܬܗ ܒܬ ܡܬܚ ܗܡܙܡܬܐ ܩܕ ܥܡ ܒܢܝ̈ ܡܠܬܢ ܦܬܐ ܓܘ ܦܬܐ ܟܠܐ ܗܡܙܡ، ܒܘܩܪܬ ܩܕ ܐܝܬܠܗܘܢ ܦܝܫܝ ܒܘܩܪ̈ܐ ܡܘܪܝܙܐ، ܐܙܚ ܠܩܕܡܝܐ. ܒܬܪ ܓܒܝܬ̈ܐ، ܡܢ ܪܒܝ ܝܥܩܘܒ ܗܘܝܐ ܝܠܗ ܗܡܙܡܬܐ، ܩܕ ܡܘܕܥ ܠܝ ܙܐ ܓܘ ܚܕ ܡܢ ܗܡܙܡܝܬ̈ܐ، ܩܕ ܒܛܠܒܢ ܗܘܐ ܩܕ ܗܘܝ ܗܘܐ ܠܢ ܬܦܩܝܬ̈ܐ، ܗܘܝ ܗܘܐ ܠܢ ܓܡܥܝܬ̈ܐ، ܗܘܝ ܗܘܐ ܠܢ ܝܣܘܪ̈ܐ ܥܡ ܐܘܝܕܠܐ، ܝܬ ܦܪܝܫܐܝܬ ܐܚܢܢ ܩܕ ܝܘܚ ܓܘ ܡܘܬܒܐ ܢܡܘܣܝܐ ܕܐܬܪ̈ܘܬܐ. ܥܠ ܕܐܗܐ ܒܢܝܬ ܩܕ ܐܘܢ ܙܐ ܥܠܘܗ ܣܘܙܓܪܐ ܝܗܘܐ، ܩܕ ܦܨܠܬܐ ܫܢܚ ܗܘܐ، ܐܝܢܐ ܒܫܡܢ ܬܢܝܢ ܐܚܪܢܐ ܚܕ ܓܘܘܒ ܠܐ ܫܡܥ ܠܝ ܡܢܗ، ܦܝܫܬܐ ܝܠܗ ܩܕ ܚܙܚ ܐܠܗܐ ܡܢܬܐ ܐܢ ܥܕܢܐ ܟܐ ܡܨܚ ܡܪܝܙܚ. ܐܘܟܝ، ܝܘܢܬܢ ܥܙܝܙܐ، ܒܘܩܪܐ ܐܚܪܢܐ، ܐܝܟ ܕܐܚܢܢ ܒܫܡܥܐ ܝܘܚ ܚܕܟܡܐ ܡܢ ܓܒ̈ܐ ܕܝܢ، ܐܝܟ ܕܐܚܢܢ ܐܢܐ ܓܢܝ ܩܪܝܐ ܝܘܢ ܗܡ ܓܘ ܝܘܪܘܦ ܐܘܦ ܙܐ ܗܡ ܙܐ ܓܘ ܥܝܪܩ، ܓܒ̈ܐ ܫܘܬܐܣ̈ܐ ܩܕ ܐܝܬܠܢ ܬܡܐ ܓܡܝܥܐ ܝܢܐ، ܡܘܬܝܐ ܝܢܐ ܠܚܕ ܩܛܥܬܐ ܩܕ ܐܝܬܢ ܗܝ ܬܚܡܢܬܐ ܙܐ ܒܚܫܒܢ ܒܐܬܝܐ ܝܠܗ ܡܢ ܩܘܪܕܝܐ، ܩܕ ܚܕ ܕܫܬܐ ܕܢܝܢܘܐ، ܝܢ ܐܝܟ ܕܐܚܢܢ administrative region، ܩܕ ܪܒܐ ܗܡܙܘܡܐ ܝܢܐ ܒܙܘ، ܩܕ ܦܝܫܢܝ ܐܣܝܪܬܐ ܒܐܝܟ ܕܐܚܢܢ ܐܩܠܝܡܐ ܕܟܘܪܕܣܬܢ. ܫܡܝܥܐ ܝܬܘܢ ܒܙܘ؟ ܡܘܕܝ ܝܠܗ ܬܚܡܢܬܘܟܘܢ، ܓܫܩܬܘܟܘܢ ܥܠ ܕܐܘܐ ܡܢܕܝ ܡܘܕܝ ܝܠܗ؟ ܫܡܝܥܐ ܝܘܚ ܒܙܘ. ܝܥܢܝ دقيقة ܗܪ ܚܕ ܡܢ ܗܡܙܡܝܬ̈ܐ ܩܕ ܗܘܝܐ ܝܠܗ ܥܠ ܕܐܢܝ ܒܢܝܬ̈ܐ ܐܗܐ ܝܠܗ، ܩܐ ܕܝܢ ܡܬܩܒܠܢܬܐ ܠܐ ܝܠܗ. ܩܐ ܕܝܢ ܩܕ ܦܪܝܫܐܝܬ ܒܚܝܐ ܝܘܚ ܬܡܐ، ܐܢܐ ܚܛܪܓܡ ܝܘܢ ܒܘܫܝܘܬ ܡܠܬܢ ܙܐ ܠܐ ܩܒܠܐ ܠܗ، ܘܠܐ ܓܗܐ ܩܒܠܐ ܠܗ، ܡܢ ܕܐܢܝ ܫܘܬܐܣܢ، ܓܒܢ، ܒܥܝܢ ܚܕ ܒܘܩܪܐ ܒܩܪܝ ܠܗ ܓܢܗ ܡܢ ܓܢܗ، ܐܢ ܕܐܡܪܢ ܩܒܠܚ ܠܗ، ܐܢܐ ܒܥܝܢ ܬܢܢ ܠܐ ܩܒܠܚ ܠܗ، ܥܠܬܗ ܐܗܐ ܝܠܗ، ܩܡܘܕܝ ܓܘ ܕܫܬܐ ܕܢܝܢܘܐ ܐܢܫ̈ܐ ܕܝܢ ܠܐ ܒܘܫܪܘܢ ܩܠܐ ܕܪܝ ܠܗܘܢ ܓܘ ܓܒܝܬ̈ܐ ܕܩܕ ܐܝܬ ܗܘܐ ܠܢ؟ ܡܢܝ ܝܠܗ ܫܒܝܩ ܠܢ ܩܠܐ ܕܪܝ؟ ܐܢ ܗܘ ܝܘܡܐ ܐܢܝ ܗܘܝ ܗܘܘ ܫܒܝܩܐ ܩܠܐ ܕܪܝ ܗܘܘ، ܐܕܝܘܡ ܒܠܟܐ ܕܚܕ ܦܪܟܐ ܐܚܘܠܬܐ ܕܝܢ ܒܘܫ ܨܦܝܝ ܗܘܐ. ܚܕ ܦܪܟܐ ܐܕܝܘܡ ܐܚܘܠܬܐ ܐܝܟܢܝܘܬܐ ܕܝܢ ܪܒܐ ܒܘܫ ܨܦܝܝ ܗܘܐ. ܐܝܬܐ ܡܘܕܝ ܓܘܪ ܐܢܐ ܐܕܝܘܡ ܒܬ ܐܬܢ ܐܝ ܩܒܠܢܗ؟ ܐܝ ܠܐ ܝܠܗ ܡܬܩܒܠܢܬܐ ܩܐ ܕܝܝ. ܐܢ ܗܘ ܝܘܡܐ ܕܩܕ ܐܢܐ ܬܡܐ ܓܪܓ ܡܐ ܚܕ ܐܢܫܐ ܚܐܪܐ، ܡܐ ܚܕ ܐܢܫܐ ܐܙܕ ܐܡܨܢ ܗܘܐ ܚܝܢ ܗܘܐ ܬܡܐ ܐܙܠܢ ܗܘܐ ܩܠܝ ܕܪܢ ܗܘܐ ܠܗܘܢ، ܐܘܪܚܐ ܕܝܝ ܦܝܫܬܐ ܝܠܗ ܕܒܝܩܬܐ، ܩܛܝܥܬܐ، ܬܪܥܢ ܕܒܝܪܐ ܥܠܝ. ܠܐ ܝܠܗ ܗܘܝܐ إجازة. ܩܕ أصلاً ܠܝܬ ܗܘܐ ܠܗ ܚܕ ܡܫܬܐܠܢܘܬܐ ܐܢ ܦܪܨܘܦܐ ܕܩܕ ܠܐ ܝܗܘܐ ܒܫܒܩܐ ܩܐ ܕܝܝ. ܐܢ ܐܢܝ ܐܬܝ ܗܘܝ ܠܗܘܢ ܐܗܐ ܡܫܬܐܠܢܘܬܐ ܬܡܐ، ܕܐܟܝ ܐܢܐ ܗܝܒܝ ܒܬ ܗܘܝ ܠܝ ܩܐ ܕܥܬܝܕ؟ ܘܢܝܢܘܐ ܐܚܪܢܐ ܫܡܗ ܐܡܝܪܝ ܢܝܢܘܐ، ܢܝܢܘܐ ܕܐܬܘܪ ܝܠܗ. ܒܗܝܟ ܚܕ ܛܝܡܐ ܐܚܢܢ ܠܐ ܓܗܐ ܩܒܠܚ ܠܗ. ܘܐܢܐ ܚܛܪܓܡ ܝܘܢ، ܝܥܢܝ ܒܚܛܪܓܡܘܬܐ ܒܥܝܢ ܬܢܢ، ܩܕ ܒܗܝܟ ܚܕ ܦܨܠܐ ܠܐ ܝܘܢ ܒܚܫܒܐ ܐܬܪ̈ܘܬܐ ܓܘܪ̈ܐ ܙܐ ܩܒܠܝ ܠܗ. ܠܐ ܝܘܢ ܒܚܫܒܐ. ܘܦܪܨܘܦܐܝܬ ܐܕܝܘܡ ܐܗܐ ܚܙܝܬܐ ܠܝܬ ܠܝ، ܐܗܐ ܓܫܩܬܐ ܕܩܕ ܒܥܝܢ ܓܫܩܢ ܥܠܘܗ، ܫܘܠܛܢܐ ܕܥܝܪܩ ܠܐ ܩܒܠ ܠܗ. ܝܥܢܝ ܫܘܠܛܢܐ ܩܢܛܪܘܢܝܐ ܕܥܝܪܩ ܐܢܐ ܚܕ ܓܘ 100 ܗܝܒܝ ܠܐ ܝܘܢ ܗܘܐ ܝܗܒܐ، ܒܕܐܢܝ ܓܫܩܝܬ̈ܐ ܓܫܘܩܢ ܩܕ ܩܒܠ ܠܗ ܐܝ ܐܬܝܐ ܒܕܗܘ ܦܨܠܐ ܗܘܝܐ. ܐܝܬܐ ܚܝܠܐ ܐܬܪ̈ܘܬܐ ܓܘܪ̈ܐ ܕܚܝܠܘ̈ܬܐ ܕܩܕ ܐܕܝܘܡ ܬܡܐ ܝܢܐ، ܐܢ ܐܢܝ ܒܥܝܐ ܝܢܐ ܟܠ ܡܢܕܝ ܡܬܝ ܠܗ ܬܚܘܬ ܐܩܠܝܗܝ، ܐܚܪܢܐ ܗܝ ܥܕܢܐ ܠܐ ܒܕܐ ܡܘܓܝ ܟܘܬܐ. ܒܕܐܗܐ ܛܚܛܚܬܐ ܕܩܕ ܛܘܚܛܚ ܝܘܚ، ܒܕܐܗܐ ܐܝܟܢܝܘܬܐ ܕܩܕ ܐܝܬܠܢ، ܗܝ ܥܕܢܐ ܓܗܐ ܪܫܢ ܡܬܚ ܠܗ ܬܢܚ ܩܕܠܢ ܦܪܘܡܐ ܠܗ. ܥܩܒܬܐ.